Berry Entertainment and Video Production. እግዚአብሔር ዝገበራ መዓልቲ እዚኣ እያሞ ደስ ይበለና አምላኽና ዝሃበና ናይ ንስሕ መፅሓፍና ንዑ ከተሰኒዩ ንዑ ክትድግፉ ድመጻኹም ብሽም ቤተሰብ ብሽም መሓሪ ሓወይ ኩላኩም ወልካም ለኩም ደጊመ ቋዕዳ ሓመጻኹም ብዙሕ መደብ ተሰሪዑ ስለ ዘሎ ሕጂ አቦታት ብጸሎት ክኸፍቱልናዮም ናውቦታት በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ጎይታ ሰራዊት እግዚአብሔር አምላክ ብሩክ መዓልቲ ዘውዓልካ ብሩክ ምሸት አምስየና ጉባኤ ሐዋርያት ዝባረኽካ ጉባኤና ባርኸልና ቀድሰልና ንሓውና ድማ ካብ ዝተበጊስዎ ዘሎ ንላዕሊ ዕፅፊ 30 60 100 ክፈሪ እግዚአብሔር አምላክ ኣብ ልዕሊ ሐዋርያት መንፈስ ቅዱስ ዝወረደ ኣብ ልዕሉ መንፈስ ቅዱስ ወሪዱ ንቤተ ክርስቲያኑ ክዓይ ክጎይ እግዚአብሔር አምላክ ያሐግዞን ይደግፎን ጎይታ ሰራዊት እግዚአብሔር አምላክ ጾምና ድማ አጀሚሩ ከፈጽመና ጾምና ኃጢአትና መደምሰሲ መንግስት አምላክ መውረስ ገብረልና እግዚአብሔር አምላክ ቅዱስ ፈቃዱ ይሁን። አቡነ ዘበሰማያት እንበል። አቡነ ዘበሰማያት ይትቀደስ ስምከ ትምጻእ መንግስትከ ወይኩን ፈቃድከ በከመ በሰማይ ከወህቦ ምድር ሲሳየነ ዘለዕለትነ ሀበነ ዮም ህድግ ለነ አበሳነ ወጀጋየነ ከመነል ንህድግ ዘአብሰለነ ኢታባነ እግዚኦ ውስተ መንሱት አላ አድነን ኦባልሃነ እንኩሉ እኩይ እስመ ዘአከይት መንግስት ኃይለ ወስብሐት ለዓለም ወለዓለም አሜን። በሰላም ቅዱስ ገብርኤል መልአክ ኦግስት የማርያም ሰላም ለኪ ድንግል በህልናቺ ወድንግል በስጋቺ እመእግዚአብሔር ጸኦ ሰላም ለኪ ብሩክ አንቲ እማንስት ወብሩክ ፍሬከች ተፈሲ ፍስሕት ኦ ማርያም ምልዕተ ጸጋ እግዚአብሔር ምስለኪ ሳል ወጸሊ ምህረተ በእንቲአነ ወፍቅሮ ልኪ ኢየሱስ ክርስቶስ ከመ ይስረይ ለነ ኃጣውኢነ ኦ ጎይታ ስረይ ለነ ኃጢአተ ወኃጢአተ ኩሉ ህዝብከ ተቀኒልና ክብረት ያበልና አቦና ኦኬ አባ ከአቦና ኮፍ ከይበልኩም ብሓፍትና ዝጋህራ ሚካኤል በዓልቲ ቤቱ ንሓውና ተስፋለት ተወልደ ማለት እዩ ሓው ዓብ ሓውን መሓሪ ሰይቲ ሓውን መሓሪ ማለት እያ ተላለወት ንእሽተይ ህያብ ንሓውና መሓሪ አላሞ አቦና ክበቡልና እዮም በላ አዴታት ፈጣሪት Thank you. Gawangelna akona. Thank you. Haftana zgahara. እሺ አነሲ ንሽተይ ከም ድፍረት ኣይትሕሰብዎ እግዚአብሔር ክዕድለካ ከሎሲ እንታይ ይብሉ ነይሮም ሓደ አውቲስታ ነይሮምና አቦይ ያዕቆብ ከተማ ዝበሃሉ ብሰገነይቲ አውቲስታ ናይ ሕክምና ነይሮምናስ እንታይ ይብሉኒ ከኣቱ ክወፅእ ብርክቲ ሰበይ ትፍጠረልካ ይብሉኒ ነይሮም እግዚአብሔር ክዕድለኒ ከዓ ንዓይ ብርክቲ ሰበይ ትፈጢርለይ ማለት እዩ ንሓወይ ንመሓሪ ሓወይ ከም በኹር ወዳ መሓረይ ወደይ ኢለ ኣፅውዖ ኣነ ሓወይ ዝብሎ እምበር መሓሪ ወደይ መሓሪ ሓወይ እዮም ድብሎ ደቀይካ ሕጂ እዚኣ ኣብዚ ፍሉይ ግዜ ኣብዚ ናይ ክብሩ ግዚኡ እሱ ካብቲ ንሕና ንሓስቦ ልዕሊኡ ይኸይድ ስለ ዘሎን ይጓዓዝ ስለ ዘሎን ኣቦ ፍቅርን ኣቦ ሃይማኖትን ኮይንና ስለ ዘሎ ንዓና ማለት እዩ
ነቶም ስድራ ኣቦ ሃይማኖት ኮይንና ስለ ዘሎ ንዕኡ ዘይትበቅዕ ህያብ ኢላ እዚኣ ምድላዋ በኣብ ምቕሳብ ብምብጋሱ ተሓሳብ ከዓ ንዓኣ ክብሪ ክትብለይን ከተመስግኑለይን ኢለ ታንኪዩ ሓውና ተስፋለት ብምቕፃል መደብና ናይ መዝሙር ክኸውን እዩ ኣስተንትኖ ትብል መዝሙር ብወድና ዲያቆን ሄኖስ ዋልና መዘምራን ሄራን ንቅድሚት ምፁ ደቂ ሓውና ተስፋለት ማለት እዮም ኣብታ ኣፋፊ ዕድመን ቦታ ምህላወይ ከም ምኽኒት ክገብሮ ይደልን ነገሩ ግና እንተስ ብሕምቀተይ እንተስ ብድኽመተይ ኣብ መፀወዲ ዓለም ተቐይደ ብየማነይ ፀጋመይን ዱልዱል ሓይሊ መንፈስ ቅዱስ እናሃለወኒ ንዕኡ ተደጊፈ ካብ መንፈንጠረ ዓለም ከይምልጥ ኣባ ኸዕነኒ ግዜ ምብካነይ ዝተዓዘበት ዓለም ዓይንቲ ቅድስና ከይርያ ብዙወት ሽጋ ሸፊና ባዕልኻ ብትመርሓኒ ውሑድ ኣይገበርኩን ኣብዛ ነባሪ ዝኾነ ህላወ ዘይብላ ሕልሚ ጥራሕ ዝኾነት ዓለም ምልስ ኢልካ ዘይትረኽቦ ጊዜያዊ ፅባያን ግርማን ንዓይ እውን ከም ዴማስ ከተውድቐኒ ዘለዋ ዘብለጭልጭ ሽልማት ገይራ ኣወናዊናትና እያ ነቲ ትንሳኤን ሂወትን ኣነ ዝበላ ኣምላኽ ረሲዐ ምሩኽ ፍቕራ ኮይነ ብመንፈንጠራ ሓጢኣት ተታሒዘ ሂወት ከተግዝመኒ ምፅባየይ ድማ ነቲ ዕሽነተይ ዝያዳ ዘጉልሕ እዩ ንዓ ምስ ዓበይ እንተርፎ ርክሰ ዝተፈድኸወ የለን በቃ ገቦ ገቦ ክብል ነዛን ሂወተይ ኣብ ገምገም አንጠልጢለ ሓዲግ ገዲፈ እያ ወሰን ወሰን ክብል ተጎዝጊዘ ዓለም ምሉኽ ፍቕራ ኮይነ ፍትወታ ክገዘም ሂወት ክንስኻ ካባ ሂወት ደሊ ዘይንትርፎ ርክሰት ካልእ እንታይ ተፈዲ ወሰን ወሰን ክብል ተጎዝጊዘ ዓለም عزوز فقرا خوينا فتوة قزام هيوات كنسخا كابا هيوات دلي زين ترفور خسات قالين تايتفدي كابز عزوز لبيت احساس غددو مسقانا انت غرب وستقبلندو حجقنا بمعبلاسن نفاساتن اتهوت هدا زي بالله قفح بحري اتاباتيون كحن بزفتون انتحلو استرف علم نجم يغلني تابات تخميرو زلو صبغ زمسل بالبجتان مغارتن فتوم يتنحن كله براسيو سلما سرقلاتات نقوس زودنا كلهم مرحتي كقهمن أسرون أيكراكبنيو و برقت علام حاتات كفاءة تراي تفلفل من تعزعتها مغانا تردي علخو نتو مواز طلقون نخفاءتا كم عسبيا تخفلو او أملاخي تحقنيا تساقع نسخة مغان كافليتا علخو تحقنيا سلامون أبيت كاتراي كم زركب تغنزيبا علخو እዋ ጎይታይ እዚ ምድራዊ ሃብትን ዝናን ግዲ ከም ዘይኮነ ተረዲ ናባኻን ጋዕሪረ ሪት ከይጽባእ ኣለኹ እቲ ምንታይሲ ብዘይካ ቅዱስ ከረንካ ዝጽጉዖን ዝድግፎን እምባ የብለይን ነቲ ድኹም ዓሻን ሓይሊ ኣሚነ ወላ ንበኒ እንተተጓዓዝኩ ኣምላኸይ ድኻም ባህረይ ተረዲኻ ባዕልኻ ናብቲ ዝሓሸ መንገዲ ምርሓኒ ዝጽጉዖ እምባ የለን ብዘይካ ቅዱስ ከረንካ ግዲ ኣይኮነን ዝርስቲ እዚ ምድራዊ ከተማ انت تبعثكون بيني بحسابي تمريحه أملاخي وتر مسايكون مرحاني نبت تحاشا زتقح وانبا يلان بزيكا كدوس كرنكا قيدي ايكون انزرستي نظامي دراويت كتما انت تبعثكون بيني بحسابي تمريحه أملاخي وترو مسايكون مرحاني نبتزحاشي برقز كان يلن كميسي نتا مسارتايتن رتعتن زخونت قدم منقستون تصدقون دلايمو بدحريو كل غصاقكم يو اتبال قال شلل إلى قدامنات نسقين ناس أرعكو نهيواتي أبو حدا قايتي بواقع نفسي تتصايتي لحرزو خلو قنا مفتسمتا تعذيبة انترفوت أفعاد حنت كم زي ركابات ردي توا إلى أنا بيت إكزابير من قد نسحاب إلى كم لسوسونكم
نابيتو مسمتاخو عالم زي تهبكا فتصم سلامن حاجوس الرخيبة أبيتو كم عالم تهبن السلام مقبن كالن زي كونس عزم تخازت الليل قال إجزابير مزمور مسقانا بعابي خا اتمحتم كله تسكي زغانا انجرا يزرك هيوات يزركب نتي هيوات زي وهب أب عالم زلو نقاركو قادس جزين غنزبين يخافن نبركم أبيت إجزابير جن هيوات زي وهب بنات أزركبيو ناس تعامل نفسه مو كامل عن حريت تملس معرت تعم كادو عري مراتيو قاعدة حجفات كومبر ناس تعمدون حريت تملسة حجدو تملسة ندي حريت تميته أمروي كزمت عيني تعميته حجدو تملسة ندي حريت تميته عمروي كشمت عيني تعميت حجدو تمالسة ندحري تميتها عمروي كزمت عيني تعميت جميرة يوندية أبتناي فلما قدوس كنحديرة بتوبة حلاما منفس እግዚአብሔር ከመይሉ ከምኖ ድኹም ኮይነምበሪ ልሳኑ ዘይኮኑን ትምክሕ ተሓሲበ ንቤቱ ኽጥሕ ልቦና ኽጥሪ ሪመይ ንኽውርስ ሰማያዊ ጸጋ ዝባነይ ክፈሶ ሕጂ ዶ ተሰሜ ርስቱ ዝኸሓዶ እዚ ኽብል ከለኹ ግና ኣምላኸይ ብሓይለይን ክእለተይ ዘይኮነስ ንስምካ ኣሚነ ብርግጽ ናባኻ ምስ ቀረብኩ ብኡ መጠን ከዓ ሰይጣን ካብኻ ክፈለኒ ዝውሕጦ ደልዩ ከም ዝጓስም ኣንበሳ ኣብ ዙረይ ዝንቢዩ ዘሎ እሞ ኦ ጐይታይ ነዚ እኩይ ጸላየ ሓሊፍካ ይትሃበኒ ብምኽንያት ፈተና ካባኻ ከይርሕቕ ብቕዱስ መንፈስካ ደግፈኒ ኦ ኣምላኸይ ንስኻ ምንጭ ሰላመ ኢኻ ቤትካ ድማ ሓጐስ ዕረፍተይ እዩ ስለዚ ኦ ጐይታይ ካባኻን ካብ ቤትካን ከይርሕቕ ባዕልኻ ክትድግፈኒ ናባኻ ይጠርዕ ኣለኹ እሞ ስምዓኒ ከምቲ ብኣፈ ነቢ ኤርምያስ ክትጽዕኑ መጺኹም ድማ ክትልምኑኒ ኢኹም እሞ ክሰምዓኩም እየ ኢልካ ዝተዛረብካዮ እንሆ ኣነ ውልድካ እውን ብጸጋኻ ክትድግፈኒ እልምነካ ስለዚ ኣምላኸይ ወትሩ ቅድመይ ሓሊፍካ ነቲ ጉዕዞ ህይወተይ ዘሎ ዘወዳእ ዓንቃፋ ኣሊኻ መንገዲ ኣቕንዕ ብስምካ ተኣሚነ ኣይትግደፈኒ ንጻላየይ ሰይጣን ኣይትሃበኒ ሰላመይ ኢኻ ጐይታ ሓጐስ ዕረፍተይ መንገዲ ኣቕንዓለይ ሓሊፍካ ቅድመይ ብስምካ ተኣሚነ ኣይትግደፈኒ ንጸላእየይ ሰይጣን ኣይትሃበኒ ሰላመይ ኢኻ ጐይታይ ሓጐስ ዕረፍተይ መንገደይ ኣቕንዓለይ ሓሊፍካ ቅድመይ ብስምካ ተኣሚነ ኣይትግደፈኒ ንጸላእየይ ሰይጣን ኣይትሃበኒ ሰላመይ ኢኻ ጐይታ ሓጐስ ዕረፍተይ መንገደይ ኣቕንዓለይ ሓሊፍካ ቅድመይ ስብሐት ለእግዚአብሔር ልዑል ወለወላዲቱ ድንግል ወለመስቀሉ ክቡር ወኃያል አሜን። Okay, thank you ዲያቆን ሄኖስ thank you መዘምራን ጓልና ሄራን ብጣዕሚ ይቀኒልና ሕጂ ቀፂልና ንቕርቦ መደብ ድሕረ ባይታ ናይ ደራሲ ናይ ሓውና መሓሪ ማለት እዩ ብሓውና ተስፋለት ክቐርብ እዩ ኦኬ ከመይ ፀኒሕና እግዚአብሔር ክብሩ ዝተመስገነ ይኹን
محاري محرة أب محاري تولد برهه كاب أسمرا 27 كيلومتر كاب دك محاري 13 كيلومتر رحيقة أبتركب عبي عدي وقرتي توليد عبي محاري ما بقتا بيت تمرتي أبعدو وقرتي مسولدو جونيور كساب شواعي كفلي أب مبيتو سحرتي بمشكلتا جيرون دا تمالالسي أب شاموناي كفلي زيادة نتمرتون مكتتال تباهيلو نفس جنيتي مس اندحو تسفال دا تولده مس درابيتم مساي مالك تمرتو أب شاموناي كفلي نداقص الخلو اتي حجي نريو زلنا محاري تفتيرو قدميو محاري وعي رباشي معقرقري نيرو محاري أبشامناي كفل مسبت صحي بهان دبت ناب تمرتي سنبت ناب قدست دنجل مريم سجنيتي تسنبيرو أنا أبتمرتو تساقيتو خسرح أبتمرتو تساقيتو كتصنع اندابولكو كاباي تحابيو بشكلتا اندالمنه جميرو أبتي بشكلتا أكايدت كوميتي زنبرو نعاي سلاز فولتوني دويلهم متي خازا حو خازي تتابعو يقولوني شعو هندبت بشكلتا حيزا خيدي سنبت وددر اندهالوي لو ملمين كاي توادادرني خابزي أخا توادادر إليو مالت محاري كابزي إز جمر شعو أبكل تشحن عصرت حدا عمة مرت أبسجنيتي مسانا جميرو أبكل تشحن عصرت خلتن كسب كل تشحن عصرت 4 سدرا بتعمين عدنا جربينهم سلزخون شجورو سلزنورو كحجزهم تباهيلو ناب هاي سكول دك أمحارة تساقيرو أبزي ماونتين بشكلتا بعتب حيزو يوادادر نيرو إذا بدحري دلو سكرين اندارا أخم إتي أنا زقلت أزولوخو أو أصول زلي أبكل تشحن سكع أكل تشحن 14 أبدك أمحارة سكع 11 خفلت تماهيرو شعو ببشكلتا صبغ سلسقومي ناب أسمرا مس غانتا إريتيل تسنبيرو تمرتي أب 11 خفلي تطوابيلو محاري أب أسمرا مسكده أب إريتيل انداتا مهارو خلو أب قدامة كوكوب قبر منفس قدس ججرت تمرت سنبت بعتوب ككاتات الجميرو كلو إزز خدوز نبرة كيدي نعنا نسدرابيتو كم عبي تنقرتن كم عب ساربرايز نبرة محاري مس إيريتيل اندات وادا درخلو تمرت سنبت بقبو اندات خاتاتله أبزق زيزي أبنوس عدميو ناب قدس قربان باقيو كابز عبس أقالد أتوم عبيتي حواتو أتوم آياتاتو كساب حج زيد فرنايو نسو أبنوس عدميو نابز أقاز باقيو بدحرزي أب إيريتيل لنا توادا درخلو كمزي أب سكرين أب حدا كحلف كله نريو مسها قراويت غانتا تترنيفو مسها قراويت غانتا هيلو جمهور وددورو جميرو أبز اندهالو وخا ناب عباي غانتا سنبل تساقاقيرو مس سنبلون صبوق نا وددر غيزي يحلفو أب سنبل اندا توادا درخلو مس حانتا عباي كلب نايدوب أفريقيا بروتاج تبهال كلب تسأمبيرو إزي اندا خوانا غلوغن
ምስ ሃገራዊት ጋንታ ብቐጻሊ እንዳተማረፀ ይወዳደር ነይሩ። መሓሪ ኣብ 2022 ኣብ ፍራንስ ቱር ዱ ፍራንስ ናይ ትሕቲ 21 ዓመት ቱር ለአቨነር ኢሎም ዝፅውዕዎ ቱር ዱ ፍራንስ ናይ ትሕቲ 21 ዓመት ምስ ሃገራዊት ጋንታ ተወዳዲሩ ካብቶም ካብ ጋንታ ሃገራዊት ጋንታ ኤርትራ ዝተወከሉ በይኑ መሓሪ ነቲ ውድድር ዝፈጸመ እዩ። ኣብ 2019 ከምዚ ዝብለኩም መንፈሳዊ ንጥፈታቱ ይሕይሉ ሰሪሑ 2022 ምስ ሃገራዊት ጋንታ ፍራንስ ድሕሪ ምውድዳር ናብ ሃገረ ኣሜሪካ መፅዩ። መሓሪ ኣብዛ ዓዲ ምስ መፀ እውን መጀመርያ ኣብዚ ምሳይ ይግልገል ነይሩ ቤተ ክርስቲያን ይመላለስ ነይሩ ንሓፂር ግዜ ስጋዕ 6 ወርሒ ገለ ዝኸውን ብድሕሪኡ ናብ ኦክላንድ ካሊፎርኒያ ግዒዙ ኣብ ደብረ ሰላም መዲና ዓለም ኦክላንድ ንጡፍ ኣገልጋልን ዘማርን ኮይኑ የገልግል ኣሎ። መሓሪ እዚ ጥራይ ኣይኮነን። መሓሪ ንስድራና ሓንጋሪኦም ሓብሓቢኦም ንሕና ኩላትና ገዲፍናዮም ምስ ወፃና ኣላይኦምን እዩ። መሓሪ ሓወይ ከም ዕድሚኡ ንእሽተይ ኣይኮነን። መሓሪ ዓብዪ እዩ። መሓሪ ኣብ 1995 ኣቦይ ምስ ዓባየይ ብዓርቢ ረቡዕ ሓደጋ ማኪና መሰጋጠሞም ብድሕሪኡ ኣቦይ ወፂኡ ዓባየይ ሓሊፋ መሓሪ ብድሕሪ እዚ ስለ ዝተወለደ ምሕረተ ኣብ ተባሂሉ ኣቦኡ ስለ ዝመሓረ እዚ ድሒርና ክንመፆ ኢና ብኸመይ ምሕረተ ኣብ ተባሂሉ መን ኢልዎ ድሒርና ክንመፆ ኢና። ይኹን ግን ምሕረተ ኣብ በዚ ምክንያት ይወፅዩ። መሓሪ ኣብዛ ዓወት እዚ ንክበፅሕ ኣብ ኣስመራ ጠንኪሩ ንጥፈታት ስፖርቱ ንክኸይድ ፀዊዕና ንክንገልፆም ኣዝዮም ብዙሓት እዮም ዝሓገዝዎ ማለት እዩ። ይኹን ዳ እምበር እቶም ቀንዲ ንጥፈታት ዝገበሩ ትርሓስ ሓብተይ ሕጂ ኣብ ኤርትራ ኣብ ተሰነይ ኣላ። ትርሓስ ሓብተይ ካብ ተሰነይ ጥሕንን እንጣጢዕን እንዳቆፀረት እቶም ፃዓዱ ናቶም ኤነርጂ ክጥቀሙ ከለዉ ኤነርጂ ናትና እንዳስነቐት ንመሓሪ ድጋፍ ትኾነ ነይራ። ክብሪ ንትርሓስ ሓብተይ ኣብዚ ደረጃ እዚ ንክበፅሕ ዝሓገዘት ትርሓስ ብኣካል ብጉልበት እንዳመፀት ተተባብዕ ስለ ዝነበረት ኣቐዲመ እያ እምበር ቀንዲ ዓንዲ ሕቆ ናይ መሓሪ ኣብ ብሽክለታ ንክቕፅልን ኣብዚ ናይ መንፈስ ንጥፈታቱ ዓቲቡ ንክኸይድን ዓንዲ ሕቆ ኮይኖም ብድሕሪኡ መጀመርታ ሕጂ ኣብ ሃገረ ካናዳ ዝርከብ ዕቁባ ሚካኤል ሓወይ ብድሕሪኡ ብዓቢኡ በኹሪ ገዛና ገሪ ሓወይ ብንዋትን ብገንዘብን ብሞራልን ኣጆኻ ኣብ ጎንካ ኣለና እንዳበሉ ኣብዚ ደረጃ እዚ ንክበፅሕን መሓሪ ክኸውንን ሓጊዞም እዮም። ብዓቢኡ ግን እቶም ጫማኦም ለጊቦም እንዳኸዱ ንዕኡ ቀዳጅ ጫማ ከይገብር ዘኽደኑ እቶም ከይጠሚ እግሩ እንዳረኣዩ ኣብዚ ዘብፅሕዎ ወለዲ ሕጂ እውን ብሂወት ስለ ዘለዉ ክብሪ ንዕኦም ይኹን። መሓሪ ሓወይ ንዓይ መግለፂ የብልካ። ድሕረ ባይታ ናይ መሓሪ ክገልፆ ብዓቕመይ ከምዚ ፈቲነ ኣለኹ። ይኹን ግን ናይ መሓሪ በዚ ዝውዳእ ኣይኮነን።
ኣብቲ ቀጻሊ እውን ኣብ ቀጻሊ መደብ ይህልወና ይኸውን እዩ ይቐኒየለይ ኦኬ ሕጂ ድማ ንእሽተይ ሓጣር ፕሬዘንቴሽን ብወድናን ሓውናን ዲያቆን ኬብሮን ብእንግሊሽ ሓቢርና ንከታተሎ ወልካም ዲያቆን ኬብሮን Hello, good evening, everybody. Our brother Mara, he just told me to give an English translation, a little bit about the book, what it's about, why he wrote it. So it's all in the preface of the book and Tigrinya, but just for the English speakers. In the name of the Father, the Son, the Holy Spirit, one God, amen. First and foremost, glory and honor to the Almighty God for bringing us together safely and in peace here. In his book, Mahari, he gives glory to the Almighty God for giving him the strength to write this book and for getting him through the journey and enabling him to bring it to completion. Next, he acknowledges the many people that, including his spiritual fathers, brothers, and sisters, who contributed to the book in various ways, whether it be through ideas, encouragement, or practical support, from the beginning all the way to its completion. Because of this, he mentions some names of those who are directly placed in the hands of the small work. However, he wants to make it known that there are many others not mentioned whose names are not listed here, but whose contributions are equally as valid as well. By the mercy of God, through the intercession of the Holy Virgin Mary, and with the help of the holy angels, and through the prayers of the righteous saints and martyrs, I began writing of this artistic book entitled Mahlite, meaning my talent. May the God who revealed his mysteries and wisdom to the saints also reveal his mystery and wisdom to me. After enduring many hardships and turbulence of life, I returned alongside my daily responsibilities to a literary notebook I once set aside. While living in the United States and California as a member of Debre Salam Ben Hadi Adam Church in Oakland, I continued learning, correcting, and refining my many imperfect and flawed writings. Today, having been freed by God's grace from the various trials I faced, including the illness of cancer, I prepared this book as an offering and thanksgiving and a gift, naming it Mahlite. With the guidance of my spiritual teacher and through a careful editorial process, the book was prepared and completed. Furthermore, the book highlights the importance of art and creativity within our holy church. As well as known, the Holy Scriptures are divided into 4 major sections, one in which is known as the Book of Wisdoms. These writings are presented in the form of parables and poetry that are deeply engaging and inviting to read. The book contains a variety of artistic and literary works, including poetry, short literary writings, narratives, reflective hymns, and other forms of creative expression. Altogether, the book includes 42 different literary pieces. It is intentionally prepared as a help for those who feel unable to preach, sing, praise, or serve publicly from a stage. Each page of this book carries the themes of worship, the power of prayer, the astonishing love of God, and other spiritual truths, all expressed through art. Through this, the book reminds us that God has given each of us a unique gift so that we may glorify him. Our responsibility in turn is to recognize our gifts, serve him faithfully through it, and bear good fruit through diligence and commitment. For the purpose of this book, our holy church is extraordinarily rich in history and sacred arts, traditions such as Qene, Melke, and Sa'atat, parables, wisdom, literature, and hymns, and more countless treasures passed down through our fathers and from generation to generation. Yet many of us, instead of engaging with this spiritual heritage, are drawn toward secular art forms of Gwaila. From music and songs to drama, we often find ourselves more attracted to worldly expressions than to spiritual creativity. As a result, we do not actively engage in spiritual art as much as we should. With this awareness and within my own limited capacity, I sought to prepare this book in a simple and accessible way. By God's guidance, so that believers may participate more actively in spiritual art, and so that the time often spent on secular artistic writings may instead be devoted joyfully to spiritual ones. The main goals of this book are 4. 1, to encourage believers who are gifted in the arts to use their God-given talent to serve him and glorify his name. 2, to guide young people away from empty secular artistic expressions and toward meaningful spiritual creativity. 3, to serve as encouragement for those who desire to engage in this field but need motivation and confidence. And 4, to be used as a reference and resource for beginner church groups, individuals, and Sunday school programs. In closing, Mahlite is a testimony of faith, gratitude, and perseverance. It reminds us that every gift we have comes from God, and when we offer it back to him, it becomes a blessing. And with that, on behalf of the author, he would like to thank you all for your presence, support,
He asked that you keep him in your prayers and that you guys all learn from this, and hopefully one day you guys will create your own form of book, mezmor, or whatever it may be, within the grace of God and through our Holy Lady Virgin Mary and through all the prayers of the saints or martyrs. Amen. Alright, thank you ዲያቆን ኬብሮን በጣም ያቀነልና ቀጥልና ስብከት በቦታት ወይ በዲያቆናት ሐውና ዲያቆን የማነ ንእሽተይ ስብከት ህበናዩ ሐውና ዲያቆን የማነ ናብ ቅድሚት በስመ አብ ወወልድ ወመንፈስ ቅዱስ አሐዱ አምላክ in the name of the Father, the Son, the Holy Spirit, one God. Amen. ሺህ አቦታት ካህናት አዋተይ ዲያቆናን ከምኡውን አቦታት አዴታት ክቡራት ምእመናን ከመይ ኣለኹም ከመይ መሲኹም ከመይ መጺኹም አሜን ስም እግዚአብሔር አምላክና ዝኸበረን ዝተመስገነን ይኹን እድመን ጠናን ወሲኹ ብሰላም ናብ ቤት ነዚ ናይ ሓውና መደብ ክንሳተፍ በረኸት ክንሓፍስ ስለዝፈቀደ ደጊመ ስም እግዚአብሔር አምላክና ዝኸበረን ተመስገነን ይኹን እሺ ካብዚ ዝረአናዮ ብሕዋትና ይኹን ብኩሉ ንሱ እውን ማእኸል ነነሩ እንተኾነ ካብ መስዋዕቲ ትእዛዝ ይዓቢ ስለዝኾነ ናቶም ትእዛዝ ወይ መልእኽቲ ስለዝኾነ ንዖም ክኸብር ዘይተኾነ እምበሪ ካብዚ ንሪኦ ዝፀንሓና ዝምላኣሉ የለን ተኾነ እግዚአብሔር መሃሪ እግዚአብሔር ወሃቢ ጥበብ ስለዝኾነ ጥዕና እዚ ጥበብ ንኽበኒ ንዓኹም ድማ እዝነ ልቦና ንኸፍተልና ቅዱስ ፈቃድ ይኹን እሺ እንግሊሽን ከምኡውን ንእሽተይ ኣብ ናይ መወዳእታ ብትግርኛ ግልፅ ኣቢለ ብኽዓፅየ ማለት እዩ መጀመርታ ግን ንሓውና መሃሪ እንኳ እግዚአብሔር በቲ መንፈስ ቅዱሱ ገሊጹ ዘጀንበረካ ነዛ ህያብ እዚኣ ንኽትፍፅማ ዘብቃዓካ ነዚኣ እውን ናታ መረቕታ ንኸብፅሓካ ናብ ዛዕለ እዚኣ ደጊመ ቅድሚ ንዑ ክብሪ ይኹን ደጊመ ካልኣይ ድማ ንዓኻ እንኳ ሓጎሰካ እንኳ ፍሬኻ ነዚ ክትገብእ ነዚ ክትርኢ ኣብቃዓካ okay brothers and sisters my main message is to you guys so are we all together okay perfect I'm not going to take too long just going to address a little bit for our brothers what he has done is truly amazing it's truly a great gift for us as the readers because as the author everything in the book here is with him already so who benefits from this books it's us those who reads right so as the book is titled Mechlitei it means what does it mean what does Mechlitei mean okay can everybody repeat after me talent right I'm going to start from Matthew chapter 25 verse 21 it says this please quietly listen to me please in Matthew chapter 25 we see a great stories those are the story of the true or the faithful servants what does it mean faithful servants it means a loyal obedient and trustworthy right so there was a king and each the king he has 3 servants right so he was obviously in journey so he gave them each a talent according to their ability
Okay? According to their ability, he gave them a talent. Was this a talent? Could be a gift, something that they are also able to do because, he knows their ability. So to the one, he gave 5. To the other one, he gave 2. And the last one, he gave 3. So what we see here, I'm going to keep it short, is that how the first 2 servants are trustworthy because they obeyed their master commands. So the first 2, according to their talent, the first one, he gave them 5, and then he gained what? He went down and he used his talent, he used his gift, and gained how many? 5. The second one, the same thing. According to his ability, according to his talent, he gave them, he made it multiple, he multiplied it, and then he came to his master. When his master came, he was pleased. So it says what? Well done, good and faithful servant. You were faithful over a few things, and I will make you what? I'll make you a great, or I will make you ruler over many things. So what do we see here? Mechlitei means talent. So God gave a talent to our brother, and then he used that talent. He continues to use that talent, and then he produced us this amazing book. Okay? So what I'm trying to say is that each of us has a talent. God instills something inside of us, a talent, a gift. So whatever we do with that gift is a what? It's a gift back to him. Okay? It's a gift or it's a thank back to our God. So just like our brother, he used his talent writing, making poetry, making psalms, and this way, what did he use? To praise God. Okay? Before that, as we see his journey, he was what? Cyclist, right? I don't know if there's probably few that I know here that watches, but who watched our brother Binyam Girmay when he won the green jersey in France du Tour, right? Tour de France. So it was amazing, right? But our brother is the same way, right? However, he went a step more. He went a step further, what that is, to study the Word of God. As a young person, not drawn by the world's gift, by the world's great things or wealth, he chose also to further his talent, and that is to study the Bible, to study his religion, to study his faith, and grow in knowledge. And that way, God gave him a wisdom to write this book right here for us. As King Solomon says, the wisest man. In your days of your youth, remember who? Huh? Everybody, are you guys with me? I hope I'm not talking by myself, okay? To myself. So it says, in the days of your youth, remember who? Your Lord, your God. What does it mean? Is it just to remember in my head? Oh, God, I remember you? No, it is to do his will. It is to worship him. It is to praise him. It is to pray him, to him, to pray to him. And that way, we gain what? A wisdom. Okay? It is to grow in God. It is to grow in knowledge in God. Are we with me? Are you guys together? All right, perfect. So I don't want you guys to lose you, okay? So each of us, I see many youth here.
How many of us have a gift? Be that teacher, be to be your nurse, engineer. How many of have the talent? But not just discovering your talent, but discovering your talent and the way you grow knowledge with it to praise who? To God. That is the ultimate goal for us. For us who believe in God, for us who practice in the Tohado, it is to grow and not in the Tohado. And what? Live it practically. And in this way, we receive what? Eternal life. Okay? This servant I mentioned earlier in Matthew chapter 25, those talents who gained and their master was pleased and made them a ruler of many, is us. It's at the end of the day, we receive what? We receive what? Is when God comes back again. When God comes back again, He's not there to guide us. He comes to what? Huh? To judge us according to our ability, according to our deeds. And those who are found favorable, we what? We receive eternal life. Okay? So what makes a great a servant faithful is first obedience. Obedience to who? To God. It's obedience to His church. Okay? It's doing what God commands even when it's difficult. Our brother, if we listen to his life stories, he faced many challenges, many difficulties, and yet he was obedient to God. And yet he was what? Obedience to God, okay? It says, be your wills. In Revelation chapter 2, verse 10, it says, be faithful until death, and I will give you the crown of life. Okay? His brother. It's an example of what she gave him. Huh? A Kaaba, right? That's in a way a crown. It's according to his talent. It's according to his work. It's according to his successful. By the help of God. Okay? So imagine if our sister give him that Kaaba, how much more will God give us the crown of life if we are obedient until the end of our life? The second is steadfastness, remaining in faithful. Okay? The second is remaining firm in trials and temptation. 1 Corinthians chapter 4, verse 2 says, moreover, it's required a steward that one be found faithful. So steward here is agalgali, okay? What does it require of us? To stay faithful. Even our Lord himself says, many will test you. Many will come to deceive you. But the one who stay until the end, the one who stay true and faithful until the end has reward or find life. Okay? The third is humility. Without humility, you can be successful as anything, whether it's worldly, academically, and spiritually. But if you don't have faithful, or if you don't have humility, it means nothing. You fall to the side. Okay? So, serving not for praise, but for God's glory. Okay? Humility means it is to serve God, not to be. You don't serve to praise. Our brother here, Marhawi, he didn't do this so we can praise him. But through this book, we find knowledge, and then what? We praise who? We give glory to who? God.
Okay? In Mark chapter 10, verse 43, moreover, desires to be great amongst you. Let him be a servant. Okay? A great example here is our Lord and Savior Christ. When he came to the earth, he has humility. He was even a master, even a God. He was what? He had humility. So we can be humble. And when we are humble in front of God, we receive what? The right hand of God give us a glory. Okay? So there's 4 things. If we can take away from here is that praying sincerely from our heart, living in righteousness to our best ability, even though we have faults. Okay? Thirdly is serving others with love. If anything, there's that God love among us, more than anything, is to have what? Love one another. Okay? Is to have peace among us. That's how we know that we are the children of God. Okay? And then the last thing is remaining loyal to Christ in every aspect of our life. Okay? From ናይ ሓውና ዲያቆን መርሃዊ መኽሊተይ ትብል መጽሓፍ ጽሕፍልና ኣሎ መሓሪ መዘምር መሓሪ ሶሪ እንታይ ኢና ካብዚ ንምሃር ከምዚ ኩሉ ግዜ ዝብልዎ ዝነበሩ ማለት እዩ ካብ መኽሊተይ ኣብ ማቴዎስ ምዕራፍ 25 እንተሪእና ንጉስ ንሰለስተ ናቱ ግልዩ ነናሃቶም መኽሊት ይዎም ማለት እዩ እቶም ቀዳሞት ክልተ በቲ ዝሃቦም መኽሊት ኣርቢሖም ኣብዚሖም እሙናት ኮይኖም ተረኺቦም ማለት እዩ ስለዚ እንታይ ዝብል ብውሑድ ኣሚንኩም እሞ ኣብ ብዙሕ ሸመኩም ኣለኹ ይብለና ኢልዎም ማለት እዩ እዚ ንሃናይ ንዓናይ እግዚአብሔር ዳግማ ጊዜ ምስተመለሰ እንታይ ክገብር ከድሕነና ክምህረና ታዲያ ክፈርደና ማለት እዩ ነናሃና ፀብፀብ ኣለና ማለት እዩ ነፍሲ ወከፍና ድማ መኽሊት ኣለና ወይ ሐዋርያ ጳውሎስ ዝበሎ ነፍሲ ወከፍ ክስታይ ኣለና ጊፍት ኣለና ካብ እግዚአብሔር ሲ በቃ መኽሊት በቲ ንሕና ንኽእሎ ሂብና ኣሎ ማለት እዩ ስለዚ ነዛ ክስታይ ህያብ ሂብና ዘሎ ወይ ጊፍት እንታይ ገርና እንታይ ተጠቂምና እንታይ ፍሪና ኣላ ክሓተና እዩ በዓን ገብራ ድማ ንእግዚአብሔር እንታይ ማለት እዩ ህያብ ኢና መሽና ንህቦ ዘለና ማለት እዩ ሕማቅ ገርና ተጠቂምና ኣላ ንእግዚአብሔር ብገርና ነመስግነና ነመስግነና ስለዚ እግዚአብሔር በቲ ዝሃበና ከመይ ገርና ንእግዚአብሔር ነመስግኖ ከመይ ገርና ንእግዚአብሔር ነምልኾ ክንሓስብ ይግባና ማለት እዩ በቲ እግዚአብሔር ዝዓደሎ ጥበብ ድማ ሓውና መዘምር እዚኣ ንኹላና ዓባይ ክስታይ ህይወትና ከምቲ ዝበሎ ማለት ጥራሕ መዝሙር ኣብ ናይ ቤተ ክርስቲያንና ንእግዚአብሔር ከመይ ገርና ነምልኾ ከመይ ገርና ክስታይ ንገብሮ ብስብከት ጥራሕ ኣይኮነ ብቅዳሴ እውን ጥራሕ ኣይኮነ መዝሙር እንታይ ኣምልኾ እዩ ኣይኮነ እንዲ ስለዚ ብመዝሙር ብግጥሚ እዚ ኩሉ ስነ ጽሑፍ ስለዚ በዚ ክንገብር እግዚአብሔር መንፈስ ቅዱስ ሰይዱ ጥበብ ክዕድለና ኣብ እምነትና ጸኒዕና ክንነብር እስካብ መወዳእታ ድማ እሙናት ኮይና ክንርከብ በዚ ድማ እግዚአብሔር ደቀ ይኹም ስለዚ ቃል ህይወት የስማዓልና ንብል እንታይ እዚ ኣብቲ ናይ መወዳእታ ንዑ ካብ ቀደም ቅድሚ ዓለም ዝነበረ ዝተዳለወኩም ናይ ኣቦኹም ክብሪ ቤት እተው ኩለና እዩ እዚ ድማ ናይ ዘላለም ህይወት እዩ ማለት እዩ
ስለዚህ ነዚ ክንገብር እሙናት ኮይና ክንጸንዕ ኣብ እምነትና ኣብ ሃይማኖትና ብድጋሚ እግዚአብሔር መንፈስ ቅዱስ ከጽናዓና ጥበብ ክሰደና ቅዱስ ፈቃድ ይኹን ጽኒልኩም ስለሰማዕኹምኒ እግዚአብሔር ኣብቲ ገብሮ ጸሎት ጽኒል ይስማዕኹም ወስብሐት ለእግዚአብሔር ወለወላዲቱ ድንግል ወለመስቀሉ ክቡር ይትአኮት ወይሰብሐ ለእግዚአብሔር አምላክና ወትሮ ጊዜ ወኩሉ ሰዓት አሜን። Thank you حونا دياقون يمانه بتاعم دس دبل تمرت مهيرنا يغنيلنا خبرتي هبلنا بأملاخ رخبو خستايكا بتاعم صبو دس دبل اوكي قتلنا حونا تسفلت بدعبا ذا متحف قال خبلنا مقلتي بدعبا متحف مخليتي Thank you حراي Thank you دقيمه تم نزي كبرنا يمحاريلكم أخبركم زمتأخم تنكي وحوات حراي ناب مدبي حصرا بلكاتو دمت تحيتن اللفظ صبالو اوكي مخليتي مثالي معرفت تشعته قطر عصرته ناي مجمر تا طبب نእግዚአብሔር مفرحيو نتو قدوس مفلات كا مستو عالي مصحف داويت 111 قصر 10 فرሃት እግዚአብሔር መጀመሪያ ጥበቤ እዛ መጽሐፍ እዚኣ ብዛዕባ ኣገዳስነት ስነ ጥበብ ኣብ ቅድስት ቤተክርስትያንና ኣጉሊሓ እተብርህ መጽሐፍ እያ ሓደ ካብኣቶም ድማ ናይ ጥበብ መጽሐፍ ይበሃል መዝሙር ዳዊት መሃሊ ምሳሌ እዚ ጽሑፍ እዚ بملكع مثالا قطمن استتصحفه بمخانو كتنببو أزي مساطي أقداسنة إذا مصحف إيوب 19 قصر 23 آية زربا انت زي الصحاف آية أب مصحف انت زي أرنب كله انت زي تصحيفو نبارس لزي كون ሃይማኖትና ክሳብ ሕጂ ከይተቀየረ ዝኸይ ዘሎ ካብ ኣቦና ምስ የጀሚሩ ብመልክዕ ጽሑፍ ስለስተተሓዘ እዩ ብቐሊል ዝተተሓዘ ሃይማኖት የብልና መጽሐፍ መኽሊተይ እዛ መጽሐፍ ክጅምር ኮላ ካብ ተበግሱ ኣያ ትጅምር ኩላትና እስከ ንነፍስና ንሕተታ መጽሐፍ ንክንጽሕፍ ግዜ ኣለና ኣብ ኣሜሪካ ኮይና ንመሓረግን ተበግሶ ስለ ዝገበረ እግዚአብሔር ከዓ ግዜ ሂብዎ ስለዚ ካብ ተበግሶኣ ትጅምር ማለት እዩ ኣብዚ ግዜ እዚ መንእሰያትና ኣብ ቲክቶክ ኣብ ኢንስታግራም ኣብ ፌስቡክ ኣብ ዩቱብ ናይ ብዕልግናን ናይ ዘየድሊ ምቅብባል ፀርፍን ተጸሚዶሙሉ ኣብ ዘለዉ ግዜ እዚ ንኡስ ሓውና መሓሪ እዚ ሓሳብ እዚ አንቅሉ بخالق أنجل بمصحف مخليتي مزينا إذا مصحف زي عدي بوليتيكا عدمي كيف بلايت بحبار تقلقل مصحف عداليلنا إذا مصحف قدست بتكريستيانا بأزيم زرنقو تاريخاتن طبباتن حبتم مخانا نابنت كني ملك عملك مثالي طبب مزمور وزته أزيم بزحاتهم يخون امبر مبزحتنا نزيك كبري هيابن قديفنا من قدنا نسعد سلازلنا بوحدو نابلبنا نخنملس التحجز تباهيلا بلسلس زبالة قط من زانتان منفساو صحف استدالوات مصحفه تحستا كل تحستا بتباب ويسنة تباباوي استصحفت كوينا كل تحستا دما منفساوي أبزا مصحف أزيو مراتي مساتن
أرستات اللوا أو واحد حسابات رمتا نايقت متاز زلوا تحستو أبسمعي تحلا التمهرن بلستي تقاميت مصحف مخليتي قال كابتي أرستات زلوخو يزلوخو داغماي مولادي معاسي كريستيان زخون لبخا هابني انت تصنعنا كاب فقر خريستوس زفلينا مو انت ايو كاب زبل ازي مسات ارستات زحاقو فتيا لبي دفنيلو بفقرنا عالم هانيني تحيزني اب عزق تخستم نتزي صقف فقر قويتا نفيقو بفتوات تسنفو نعلم بهيقو إلو مو يجمر نتنع علم حرقوت قوت بتلقت أستنتينو أما ودأت دما كما يكي تخون يا أي بودكات فرادي نمحرت زيد اللي أبحوز دربي بلبي مستقرمكو بفوليس أو عدكا نخرد أني كستوعلو له زكيرة فقرها اتي زلو زبل بقى مسيح جيركا دقيم كا أذكر كاني بفقرها كي تتقرأ أركو كنبر يمسخ قايب لنا بتمسطو إذا مصحف بتعمي إخات قرم معاسي كريستيان كويني يبلمو اسك حجو خلنا بزي كلها أنا نستوعب إذا زنببا حدما ما نسمعيا نبى حق كريستيان دينا كريستيان زبلنا تكبر لنا دي انت حسب كوو انت سوى الكل زلقوا هيوات كما يكم مخانو مسلي يمكن السي أمون تسيمه ورجع مع دمبر مع كريستيان كويني زي نزح الجزء لنا يهلو كنتاتنا التقلص حدما نزز لنا يو ناي كريستيان نتقفقو زلنا الطفقات كا يقلص حيلي فقر خريستوس بتلقات يقلص امو قصيلو دما نتا ممكحتنا زخونت ادو كلنا نصحت نصحان ادينا قدست دنگل مريم سلام مريم يلو كابا فطاطر اكساب موداتا فصم قدسنا ان بتنتنا يقلصلنا سلامنا اخي مريم عدنا كلنا سلامنا اخي سلامنا عينخي زريعة چنقتنا سلامنا اذنخي زسمعه حزننا سلامنا ملك اخي فرهي زنبلنا زبننا لنا سلام نخل انتناخي سلام كاب كلنا إلو دما يزازم مصحف مخليتي منفاساو زانتاتات مزمورات زحازت يا ما انت كاينت اف ابراويان كلته قطر حدي سلازي ما انت كاينت افسي نابتي سمعنا يو ازينا خنقلب كم زقبانا نغيرنا بزعبا حياوي غواسا بتمسطو ينغرنا تهاويقا اي تفرد ابلمو ابز مصحف تزنتي زلو زانتا حدا ابو نخلت دقو كمي غيروم ننحدحدم كفارارودو خمد صنحومو من مخانو بدلنيا ننحدحدم كا كمي غيروم ابلبم كم زملسو يزنتولنا تهاويخنا ننحدحدنا نخين وانا جلن نخين فراردن كا يمخرنا نايمن عركي إخا أكايدانان مكايدنان كا من مخانو مسمن كن كايد كم دلنا نتي كال من قد زخيدون نبي مان من قد كن ملس كم زلنا كا بتلقتي مهرنا بزعبا أمون عركي نفطرل أمون عركي نمفلات نفطرل ميلا كا بتقبل يقلت إذا مصحف زيا تريتان يشتى تحست أجن أزي عبي حسابين مززام تمسكن
أسجد لك أبوي إجزئي أملاخنتك سلام كنس سبحات لك قويتا ناي كله فتاري رهره زبهريو ناي كله أفكاري كمسكن يدلي قويتا مسكنا يتقبل قبل على سمايات أقلو بخا نبا يابل سلازتي بقالات زي قلس فلوي رهرهقا تمسكن نقبل فقد الليخا قويتاي أبتك زيادون قرناي بهوات كوازي بحانيني تعلم أبكلت تخو قزي تعمان لمجمجن كستماقر ددحريئة كسعب معاس قديف كاني أمس أواديا كغيّد معاس قديف كاني إنا قدف كوخا نسبات كملخ قديفين عخا بسقايك كقهم حبري الناس أملوي بروح دموق قصي بجنكاتنا مادوي اتقوا دمز تحوسو موكسع انكو قسع اهتا قهل بي بقى في كتفق جماتات متنتاتي سروحو قوارц بخلو كستنتن تسفان قوارц هرديكتان اي لبي هرموتو كغير عود الدم دوا بيلو تنفاسي كحصر مريت اصلميتو قلبي كتفا لي ما اسكديف كاني اب عزقت قنزاي مدهانيت زي بلو حمام مثل جبني عيني سب كتمت عقلي صبيبني كخيد كتصنح بزبل حسابي كمقاقل معاس قديف كاني زختام نخخو ندهايكا الناس معكو أملاخي انتاي بديلك نزيد فريني نايمن مخاني زنقعي كيدتي كزنبل بمن كامن مخاني رسعي نسقاي تصن كبل نزدليو خدلي زليني وانزفي بحسابي كقعاز حسابك قديفي كاباخا النار حكو نعخا الناس وعخو زي تسمعني قبل ندهايكا الناس أماكو أملاخي انتاي بديلك نزيد فريني إلى خقرم رمالكاس ما أسكديف كاني انتاي كزي قبركا انت تبلي النس انتاي دو خبلي انت تتصبصبو قبري نابي دو خبلي قن اي قدف كانن ابتي بدم حاتياتي استبعتي جكا طفلا على نابلكو ننفسي كعرقا برمز ناي جكا ناي جنكت اكالي كللو حصير كحسب تسفاي كبتنو سنفلال هوتي تسفا كسانو ما اسقديف كاني تمنيتاتي غزي اخوخنو بتزتو وهبني ممسكان سيني كباخان باخان استرفني انكيلي بزباخون كو غزي كله ان تتعسكو كاب حججن تمسكن كبلكا نقيل له اخلني سلازي كله أملاخي تمسكن سلة زي ودا محرتك حجون تمسكن سلة رهرهاخا دقيمكا تمسكن عقمي ممسكان يامو بقى تمسكن سلة زوم فكارات قنعات يحواتي بمحبر أمسيلكا ذهب كان نسدراي سلة أمون تمسكن صلوتهم زسمعكا ناي كلاتنا غيركا دما حجي تمسكن إخا حجيكن أي بلن ددحرخا أي ملسن أب قلبت حيلي فتسيمي أمر كوسن ريو عقمي كمي كم زخوني بدخمت زغبيبي تنسى الساني مخنياتو قال آتي إلى كانيري إلى دقيمي أي بئسن كاباخا أي رحقن تأزاز كاون أي فرسن كابل بي محيلي داقماين خيملس نقيلة سوقمي برهان نخلبس مريس انديت مالي صوري مسكبدي أبساي مسبأسي بزوح تواريدي وديقك دميخا زرنزح نبيعي متن ألبو وردتي مستقالعي أفريسي يقن نقالي دحريت تماليسي تلمي قعزو نبرهان
ጸላም ምስ ለበሰ ተመሊሰ ወዲቀ ናብቲ ዝጽየፎ ኣይከኣልኩን ቶባ ኢለ ሓጢኣተይ ክገድፎ ሕጂ ግን መሓረኒ ኦ ጎይታ ሕደጎ በደለይ ምሳኻ ክነብር ዳግማ ይፍቀደለይ ርእየየ ኣነ ድኹም ይባህረይ ደጊመ ከይብእስ ጎይታ ኣቕናዓዮ መንገደይ ስብሃት ለእግዚአብሔር ወለወላዲቱ ክቡር ለወለመስቀሉ ክቡር ታንክ ዩ ታንክ ዩ ሓውና ተስፋለት ብጣዕሚ ጽቡቕ ብዛዕባ መግለፂ ናይዛ መፅሓፍ ጽቡቕ ገይሩ ተንቲንዋ ታንክ ዩ ብምቕፃል ሓንቲ መዝሙር ኣለሃና ብመዘምር መርሃዊ ተመሪሖ ትዝመር መዝሙር ኣለሃና ኩሉ እትኽእል ኢኻ ትብል እያ ቀፂሉ ድሕሪ ናይ መዝሙር ናይ ሓውና ብኣቦና ቀሺ ኺዳነ ንእሽተይ ናይ ቃለ ምስክር ሓውና መሓሪ ከቕርቡልና እዮም በስመ አብ ወወልድ ወመንፈስ ቅዱስ አሐዱ አምላክ አሜን ስትራ እግዚአብሔር ንሓን ደው ኢልኩም እግዚአብሔር አምላኽና ዝኸበረን ዝተመስገን ይኹን ሓራይ ኩሉ ትኽእል ኢኻ እትብል መዝሙር ብሓሳብ ኣሚናን ሓቢርና ንዘምር ኩሉ ትኽእል ኢኻ ነቲ ዝመደብካዮ ዝኽልክል የለህን እግዚአብሔር ሓያል ፍቕሪ እንዲኻ ንዘለዓለም ንዓኻ ከመስግን ኩሉ ትኽእል ኢኻ ነቲ ዝመደብካዮ ዝኽልክል የለን እግዚአብሔር ሓያል ፍቕሪ እንዲኻ ንዘለዓለም ንዓኻ ከመስክስ ክጣቂቱ ሓባር ከዘንትወልኩምሲ ዝተገበረለይ ኣቶም ደቂ ፍቕሪ ቅረቡ እንዶ ናባይ ኣብ ድኻመይ ሓይሊ ምርኩስ ኮይኑለይባ ደስታ ዝተነጽፎ ረኺበ ዕምበባ ዓብዪ ነገር ኣምላኸይ ገይሩለይ ተሓጒሰ ኣመስጊኑ ልበይ ዓብዪ ነገር ኣምላኸይ ገይሩለይ ተሓጒሰ ኣመስግኑ ልበይ ኩሉ ትኽእል ኢኻ ነቲ ዝመደብካዮ ዝኽልክል የለን እግዚአብሔር ሓያል ፍቕሪ እንዲኻ ንዘለዓለም ንዓኻ ከመስግን ይኾነሉ ደኣ ይሰምር ሓሳቡ ብኣኻ ዝውከል ኣይሓፍረን ኩሉ ተገይሩለይ ርኤ ኣለኹ መሰከር ብጥዑም ዘማሪ ልበይ ክስራስ ዓብዪ ነገር ኣምላኸይ ገይሩለይ ተሓጒሰ ኣመስጊኑ ልበይ ዓብዪ ነገር ኣምላኸይ ገይሩለይ ተሓጒሰ ኣመስጊኑ ልበይ ኩሉ ትኽእል ኢኻ ነቲ ዝመደብካዮ ዝኽልክል የለን እግዚአብሔር ሓያል ፍቕሪ እንዲኻ ንዘለዓለም ንዓኻ ከመስግን እዚ እዩ ነይሩ ናይ ንስነት ሕልመይ ፈጺምካዮ ጐይታይ
ጥራእየ ሽሻይ ቀሪበየ ዳሰይ ሰሊመዮ እቶ ብበረኸት ህይወተይ ክትመልኦ ዓቢ ነገር ኣምላኸይ ገይሩለይ ተሓጒሰ ኣመስጊኖ ልበይ ዓቢ ነገር ኣምላኸይ ገይሩለይ ተሓጒሰ ኣመስጊኖ ልበይ ኩሉ ትኽእል ኢኻ ነቲ ዝመደብካዮ ዝኽልክልልን እግዚአብሔር ሓያል ፍቕሪ እንዲኻ ንዘለዓለም ንዓኻ ከመስግን ኣይርበሽን ልበይ ዝኣምኖ ኣሎኒ ሓቂቕ ማይ ልልውጥ ናብቲ ጥዑም ወይኒ ሰሚሩለይ በቃ በፂሑ ናይ ልበይ መለሳዊ ህበቱ ፈንዮ ዕልልታይ ዓቢ ነገር ኣምላኸይ ገይሩለይ ተሓጒሰ ኣመስጊኖ ልበይ ዓቢ ነገር ኣምላኸይ ገይሩለይ ተሓጒሰ ኣመስጊኖ ልበይ ኩሉ ትኽእል ኢኻ ነቲ ዝመደብካዮ ዝኽልክልልን እግዚአብሔር ሓያል ፍቕሪ እንዲኻ ንዘለዓለም ንዓኻ ከመስግን ኩሉ ትኽእል ኢኻ ነቲ ዝመደብካዮ ዝኽልክልልን እግዚአብሔር ሓያል ፍቕሪ እንዲኻ ንዘለዓለም ንዓኻ ከመስግን ስብሐት ለቅዱስ ሥላሴ አራይ በስመ አብ ወወልድ ወመንፈስ ቅዱስ አሐዱ አምላክ አሜን። በክርስቶስ ክርስቲያን ብወልድ ውሉዳን መንፈስ ቅዱስ መንፈሳውያን ዝተሰመኹም ኣሕዋተይ ዲያቆናት መዘምራን መዘምራትን ከምኡ ድማ ወዲ ብ40 ጓል ድማ ብ80 ካብ ኣብራኸ ሥላሴ መንፈስ ቅዱስ ተቐበልኩም ብሓፈሹ ኣቦታተይ ኣዴታተይ ከመይ ኣለኹም? ኣሜን። ልኡለ ባህሪ ዝኾነ እግዚኣብሔር ኣምላኽና ዝኸበረን ዝተመስገነን ይኹን። ብሓቂ ኣነ ናብዚ ክምህር ዘይኮንኩ ትምህርቲ ባዕሉ እዛ መጽሓፍ ቤት ትምህርቲ እያ ማለት እዩ። ብፍላይ ነቶም መንእሰያት ሕጂ ንቤተ ክርስቲያን ክንጎየላን ክንዓየላን እንኽእል ንሳ እንታይ እያ ቤት ትምህርቲ እያ ማለት እዩ። ክምህር ኣይኮንኩን። ናይ መሓሪ ግን ሌላና ኣበዩ ኣብ ሓንቲ ዳሻሂ ደው ኢልለይ ማለት እዩ። ቅድሚ ምምፅኡ ደው ኢልለይ የዕሊልና ማለት እዩ። ታሪክ ናይ ቤተ ክርስቲያን ዘለዎ ኩነታት ምስ ነገርክዎ ልክዕ ከምዚ ሕጂ መፅሓፉ ከብል ከሎ እንዳነበዐ እዩ ነጊሩኒ ማለት እዩ። ካብኡ ድሕሪ 6 ወርሒ ከዓኒ ናበይ ከይዱ ማለት እዩ። ንካሊፎርኒያ ይኸይድ ኣለኹ ኢልኒ። ካሊፎርኒያ ከዓኒ ማሕበርና ኣብኡ ዘገልግሎ ዝነበርኩ 3 ዓመት ማለት እዩ። ብሓቂ ብታ መኽሊቱ ሒዝዋ እዩ። ከርእየኒ ከሎ ቅድሚ 6 ወርሒ ናብዚ ምምፅኡ ንሃገራዊት ጋንታ ክወዳደር ከሎ ተትሪእዎ ዝሰለፉ ኩሉ ቁስሊ እዩ። ካብዚ እግዚኣብሔር ኣምላኽ ኣውፂዎ ካብኡ ከዊልዎ ብድሕሩ ድማ ብዙሕ መሰናኽል ማለት እዩ። እታ መወዳእታ ዘንበባ ሓውና ተስፋለት ከዓኒ ታሪክ ህይወት እያ ማለት እዩ። እግዚኣብሔር ኣምላኽ ካብ መዓት ካብ ሽግር ኣውፂኡ ንእግዚኣብሔር ኣምላኽ ዝፍቕሪ ዘለዎ ኣገልግሎቱ ኣብ ዩቲዩብ መድሃኒ ዓለም ኦክላንድ ኢልኩም ክትሪእዎ ትኽእሉ ኢኹም። ኣገልግሎት ናይ መሓሪ ዘቕርቦ ስነ ጽሑፍ ንእግዚኣብሔር ኣምላኽ ልቡ ከፊትሉ እዩ። ተቐዳደምቲ ሽግለታ እኮ ንሪኦም ኢና እንታይ ይገብሩ ኣብ ምንታይ ይውዕሉ በቲ ናቶም ዝና ዝተጠቒሞም እንታይ እዮም ዝገብሩ መግለፂ ኣየድልዮን እዩ እንሪኦ ስለ ዘለና ማለት መሓሪ ግን በቃ ናይ ዓለም ነገር ኩሉ ነገሩ
ምድንታና ያለኒ መጽሐፍ ከተንብቦ ይኹም ኣብ ዝኾነ ነገር ናይ ዓለም ነገር በቃ ናይ ዓለም ነገር እኹል ካብ ሕጂ ንድሓር ንቅድሚት እምበር ንድሓር እናበለ ዘይብል ብንብዓት ዝሰርሕ ሓውናን እዩ ማለት እዩ ንዓይ ድማ ንእሽተይ ሓወይ ማለት እዩ ስለዚ እግዚአብሔር ኣምላኽ ጸጋ ብሪበ ጸጋ ይጸግኻ ካብ ዝንላዕሊ ድማ ክንጽበየካ ኢና ምክንያቱ ቤተክርስትያን ሓንቲ እያ ካልእ ቤተክርስትያን የላን እቶም መንእሰያት ድማ ቅዱስ ቅኑዕ ናይ መሓሪ ሒዝኩም ካብኡ ተማሂርኩም ንቤተክርስትያን ጎየ ኢላ ቤተክርስትያን ናይ ኩስቶ ይኮነት ናይ ኩስቶ ይኮነት ናይ ደኣ ናይ ኣብ መስቀል ውዒሉ ንዓና ደም ዘበለልና ስለ ዝኾነ መንእሰያት ናቱ ኣብነት ተኸቲልኩም ንዕኡ ሰዓብዎ ተኸተልዎ እቲ ሓቂ ድማ ሒዝዎ ኣሎ ካብ ኩሉ ሰጊሩ ኣብኡ ስለ ዘሎ ንወሓልኩም ኩሉ መሰናኽላት ሰጊሩ ሓደጋ መኪና ድዩ ሕማም ናይ ዝተፈላለየ ሕማማት ኣብኡ ክነግረኩም እቲ ታሪክ ወቱ ነዚ ሓሊፉ ፍቕሪ ናይ እግዚኣብሔር ጎሲዑ እዚ ፅሒፍልና ኣሎ ካልእ ድማ ክንፅበየ ኢና እግዚአብሔር ኣምላኽ ጸጉኡ ይሃብካ ኣገልግሎቱ ኣብ ኣገልግሎቱ ድማ የጽንዕኻ ይቕንየልና غنيلنا أبونا بكش خدانة thank you okay قتلنا أرجع زمان of the hour هجي حاولنا محارخ متين قدمت مالتي نيشتيك على دراسي بعد ما تحفوا نيشتيك على كهبنا بسم الله وولد ومنفس قدس أحد أملاك آمين كما يعلكم آمين لولا بحر እግዚአብሔር አምላኽና በአና ብድኹማት ባሮቱ ዝኸበረን ዝተመስገነን ይኹን መጀመርታ ኣብትሕቲ እግዚአብሔር አምላኽ ንኹላትኩም ፍቕሪ ደሊኹም ነዚ ብሓዊኹም ድኽመት ዝበዝሖ መደብ ዝተዳለወ بخبري كتخبروا لكم زمتهم كاب لعل እግዚአብሔር አምላኽ ደጊመ ክብርን ምስጋናን ንዓኹም ይኹን እሺ መጀመርታ ነዛ መጽሐፍ እዚኣ ንኽጽሕፍ ኣእሙረይ ኣነቓቂሑ ዘለዓለኒ ኣላዓኢሉን ዘጀመረኒ ኣጀሚሩ ድማ ዘፈጸመኒ ልዑለ ባህሪ ቅዱስ ዘለዓለማዊ እግዚአብሔር አምላኽ ክብርን ምስጋናን ኣምልኾን ውዳሴን ካብ ሕጂ ክሳዕ ዘለዓለም ይብጽሓዮ ፍሉይ ምስጋና ንኹሎም ስድራይ أقدموا تسفلت حوي قليصهم نيرو نبوم لهم أبوينا الدين كاب جروسوس جميركا كساب تزنا سنتنا الحوي كبرن مسكانا نيخون كاو قتيلة أفتزغف ناي حمام جزية كاب قلنا زي تفلي سبات بفلي دما زغمي يا مسكين أبيلا زغمي زغمي يا مسكين كمون إذا متحف زيا كاب حساب جميرة كسب تودا كسرح كتصنع كعرف كيبله حجي أب أوكلاند زركب كاب قلنا زي تفلي أمراني عالم أوكلاند زلو مزمر تسفاي وات أبراهام كمون أب سئلن ديزاينن عبي الجام زبر كوتو دياك أنت مسكن سمر أب سلمون أزمرا يوركابيل أمانيل ممر تو بقيت أمون أم الرام زقبرو لي متحباري مسكن أموداتان كلهم أبالات كفل سنة أباب كلهم محبر دبر السلام مدهاني عالم أوكلاند باسم እግዚአብሔር أملاخ قبل بي مسكن باسم أبي له أولاد مخانو أمينة باسم ولد له ولد ولاد مخانو أمينة باسم منفس قدس له منفس قدس سرات مخانو أمينة ولاقا باسم بأكال بجبري سلسة إلى أنت أمنكو بملكوت بهلونا بأفات أطراز عالم حدا أملاخ إلى أمينة بناي እግዚአብሔር ምሕረት በአማላድነት ቅድስት ማርያም ብረድኤት ቅዱሳን መላእክት በጸሎት ቅዱሳን ጻድቃን ሰማዕታት ተሐጊዘ ነዛ መኽሊተይ ትብል ስነ ጥበባዊት መጽሐፍ ምስ አባላት ክፍሊ ስነ ጥበብ ማሕበር ደብረ ሰላም መድኃኔ ዓለም ሓቢረ ክጅምር ከለኹ ምስጢሩን ጥበቡን ቅዱሳን ዝገለጸ አምላኽ ምስጢሩን ጥበቡን ክገልጸለይ ይሓትት ካብ ቅድድም ብሽክለታ ዓለም ብዝተፈላለየ ጸገማት ድሕሪ ምውራደይ ጎን ስራሐይ بقطتا نابتي حاليفة زحنت تقول زنبركو نايسنا صحف دفتر يتمليسه أبا هاجر أمريكا كاليفورنيا أوكلاند تركب بيت كريستيان دبر السلام مرهني عالم أوكلاند بمقدمة نتي دخمتن جيجان زوج حط صحفاتي نات أرمكن نات مهاركن كوكبو دحرم تصنع لومي كابتي أمان جازجات أمان نستفل عليه فتنان حمام كانسرن أبز جزيزي نات أصل زخنكو نمسجانان
ህያብን ክትኮነለይ መኽሊተይ ሰይመ ብመልክዕ መጽሓፍ ሰሪዐ ኣዳልየ ኣለኹ። ብምቕጻል እዛ መጽሓፍ እዚኣ ብዛዕባ ኣገዳስነት ስነ ጥበብ ኣብ ቅዱስ ቤተ ክርስቲያን ኣጉሊሓ ተብርህ መጽሓፍ እያ። ከም ዝፍለጥ መጽሓፍ ቅዱስ ኣብ 4 ዓበይቲ ክፍልታት ይኽፈል። ሓደ ካብኣቶም ድማ ናይ ጥበብ መጽሓፍ ይበሃል። እዚ ጽሑፍ እዚ ብመልክዕ ምሳሌን ጥበብን ዝተጻሕፈ ብምዃኑ ከተንብቦ ኣዝዩ መሳጢ እዩ። እዛ መጽሓፍ እዚኣ ዝተፈላለየ ስነ ጥበባዊ ጽሑፋት ዝሓተት ኮይና ገለ ካብኣቶም ድማ ገጥሚ፣ ስነ ጽሑፍ፣ ትረኻ፣ ኣስተንትኖ መዝሙርን ካልእን ምጥቃስ ይከኣል። ስለዚ እምበኣር እዛ መጽሓፍ ኣብ ውሽጣ 43 ዝተፈላለዩ ስነ ጽሑፋት ዝሓቆፈት ኮይና ነቶም ኣብ መድረኽ ወፅየ ክሰብኽ፣ ክዝምር፣ ከመስግን፣ ከገልግል ኣይክእልኒ እንብል ሰባት ሓገዝ ክትኮነና ተባሂላ ዝተዳለወት እያ። ነፍሲ ወከፍ ገጽ ናይዛ መጽሓፍ ኣምልኾ፣ ሓይሊ፣ ጸሎት፣ ዘደንቕ ፍቕሪ ኣምልኾን ካልኦትን ብመልክዕ ጥበብ ዝሓዘ ኮይኑ እዚ ድማ እግዚኣብሔር ኣምላኽ ንነፍሲ ወከፍና ንዕኡ ነስምረሉ ጸጋ ከም ዝህበና ንሕና ከዓ ጸጋና ብግቡእ ኣለሊና ከነገልግለሉን 30 60 ሚእቲ ካዕበት ፍረ ክንፈርየሉን ከም ዝግባአና ተረዲና ብትግሃት ክንሰርሕ እዩ። ዕላማ ናይዛ መጽሓፍ ቅድስቲ ቤተ ክርስቲያንና ብኣዝዮም ዘደንቑ ታሪኻትን ጥበባትን ኣዝያ ሃብታም እያ። ንኣብነት ዲያቆን ኬብሮን ኣቐዲሙ ገሊፅዎ ነይሩ። ቅኔ፣ መልክዓ መልክዕ፣ ሰዓታት፣ ምሳሌ፣ ጥበብ፣ መዝሙር ኮታ ኣዝዮም ብዙሓት እዮም። እንተኾነ መብዛሕትና ነዚ ሃብቲ ዝገዲፍና ናብ ናይ ዓለማዊ ጥበባት ንኸይድ ውሑዳት ኣይኮናን። ካብ መዝሙር፣ ደርፊ፣ ካብ መንፈሳዊ ድራማ ዓለማዊ ዝስሕበና እውን ኣይንስኣኒና። ስለዚ ድማ ኣብ መንፈሳዊ ጥበብ ክነጥፍ ብዙሕ ኣይንረአን ኢና። ሕጂ እምበኣር ኣነ ብዓቕመይ ምስ ምእመናን ኣብ ክንዲ ኣብቲ ናይ ዓለማዊ ጥበባት ኣብ መንፈሳዊ ጥበባት ክሳተፉ እቲ ኣብ ዓለማዊ ስነ ጥበባዊ ጽሑፋት ዘጥፍእዎ ግዜ ኣብ መንፈሳዊ ጽሑፋት ከይሰልቸዎም ክነጥፉ ብምባል ኣምላኽ ብዝገለጸለይ ምስ ክፍሊ ስነ ጥበብ ማሕበር ደብረ ሰላም መድሃኒ ዓለም ኦክላንድ ኮይነ ብቕልል ዝበለ መንገዲ ከዳልዋ ፈቲና ኣለኹ። እቲ ዋና ዓላማ ናይዛ መጽሓፍ እምበኣር እዚ ስዕብ እዩ። እቶም ኣብ ስነ ጥበብ ተውህቦ ዘለና ምእመናን በቲ ዝተዋሃበና ጸጋ ጌርና ከነስምሮን ከነመስግኖን፣ ካልኣይ መንእሰያት ኣብ ትርጉም ዘይብሎም ዓለማዊ ጥበባት ወፂና ኣብ መንፈሳዊ ጥበባት ክነጥፍ፣ ሳልሳይ ነቶም ኣብዚ ዓውዲ ክነጥፍ ድልየት ዘለና ከም መተባብዒ ክትከውን፣ ንጀመርቲ ማሕበራት ትምህርቲ ሰንበት ከዓ ኣብ ዝገብርኦ መደባት ከም መወከሲ ክጥቀማሉ ዝዓለመት እያ። ኣብ መወዳእታ ብፍሉይ ክብሎ ዝደሊ ነይርኒ እዩ ብልክዕ ግን ከዓ ብሰንኪ ሕፅረት ቃላት ነቲ ዝግባእ ክብሪ ከየጉድሎ በዛ ሓፃር ናይ ክብሪ ግጥመይ ዘረባይ ክዓፅየ። ኣደ ኢኺ ኣብቲ ግዜ ላዕልን ታሕትን ናይ ህይወት ሓርኮትኮት ምስላጥ ምስ ኣበየኒ ኩሉ ምስ ኣምላኽ ኩማጎት ኣብቲ ውረድ ደይብ ንናብራ ምዕራይ ብዘይገለ ረብሓ ክስእን ድላየይ ሰናይ እናደለኹ ተስፋ እንክኽላእ ዓቕለይ ፀቢቡኒ ምስ ነፍሰይ ክጻላእ Mary Entertainment and Video Production.